ဒီနေ့ခုနှစ်ရက်လားခုနှစ်ရက်နေ့ဒါနာတော်တက်ကြတဲ့2500ရာငါးဆယ်တခုခရဲတက်ကြတဲ့၃ရက်နော်ဆယ်လ2500ခုနှစ်ပြင်လို့မန္တလေးတိုင်းသတိညို့နယ်ရေတဝန်တောင်သစ္စာဝေဒီကိုမိုးပေါ်ကြီးတာဤအချိန်30မြောက်အထုအလုပ်ပေးတရားခံပွဲအတွင်း၌ဘုန်းကြီးများတိနေညဤနာနဲ့ပိုင်းတွင်အလုံးစုံတရားဓမ္မများအားကျေးဇူးပြုမဲ့တရားတော်မြတ်ကမရဏလမ်းနှင့်အမတလမ်းအားနေပါပါလိမ့်မရဏလမ်းနှင့်အမတလမ်း အာနေပါပါလိမရဏလမ်းနှင့်အမတလမ်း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 
Dhamma-saundha-ti-dalo Dhamma-di-di-dhamma-vi-dho-va-tang-gho-lu-gana-di-vi-dho Dhamma-saundha-ti-dalo Shittang-li-thao-mya-myang-sa-va-dura-gao-di-ya-di-hu-dho Yau-ji-phyen-i-ji-sham-i-dhu-sham-i-dhu-sham-i-dhu-a-tha-dho Tang-gho-lu-gana-di-vi-dho Tāṅgā-rā-bhāṅ-ni-hu-dā-je-dāyā-zo-vāṅ-yong-sāyā-adī-lī-mu-vā-vī-thā-dā Tāṅgā-lū-gā-nā-dī-vī-dā Tāṅbhūtā-sā-nī-mā-bhāyā-dī-hu-dā-dī-dā-gū-sā-jā-sā-gā-vā-nā-rā-yā-dā-lē-śvī-yong-sāṅgvī-jī-dī Tāṅbhū-bhī-dī-bhā-hū-mī-gā-ū-dī-tā-mā-kāṅ-dvā-mā-dvī-bhā-thāṅ-bhūn-thāṅ-dā-mū-gā-lī-bhī ตัมโบราสันติมาโลกิตตัมมะสงฆ์ติเดโลตมุทิฏฐิตมโบปิโรตมุภิฏฐิโหมิงกังอุริตัมมะกังตวามะติโพธุนะเมมุกะเลปิตัมปะกะวันตังอะมยากุเกงะกุเกยิสันตะโลลาตัตตวะมะหะรุอะเตยะยิเมสิเปนตะยิโรมุกะบะทอทุพะยะจิงกุโรเมอะจีอะเมยามะกังเทศาลีตังเตยะมังโกโลลายะกงโตพะยะรวยโตมะรุติ Namo-bhauta-gong-yi-sema-di-ve-kong-dwa-ma-dwe-si-kho-kro-ja-bha-do-di-nya-swa-phe-ya-phe-ya. Tukhita-hota-choka-mong-se-cha. Alam-go-si-ne-bhya-jama-chan-da-lu-kong-yo-nanda-chitong-ja-bha-di. Lu-mit-da-di-bhi-bhi-bhi-te-ya. ဘုရင်တို့တရားတော်မြတ်ကိုနာဂတရားနာခန္ဓာညာလက်နှလုံးသွင်းကြမယ်ဒီနေ့အတရားဟောပေးမယ်မရဏလန်းနဲ့အမတလန်းဒါလန်းနဲ့တွေ့ပေါ့နော်လောကမှာဘုရင်တို့ဒဂါရမတွေဆင်းရဲသောနေရာရှမ်းတာတဲ့နေရာလို့မရှိဘူးလားရှိလား နေရာနှမျိုးရှိတယ်နော်ပြီးတော့တရားအသိမကြွယ်သေးတဲ့ပုထုဇဉ်အငယ်ဇာအန္တပုထုဇဉ်တို့သည်ဒီဗုဒ္ဓဆုံးမတရားတော်မြတ်ကိုနားထောင်ဖို့စိတ်လည်းမရှိဘူးနားလည်းမထောင်တတ်ကြဘူးအဲ့ဒီပုဂ္ဂိုလ်များရဲ့သွားရလန်းခီးသည်ရှမ်းတာတဲ့နေရာလားဆင်းရဲတဲ့နေရာလား ပြီးတော့ယွာကနှစ်ခုနှစ်မျိုးရှိပြန်ရှိပြန်ပါတယ်အေးအမောင်းယွာရဲ့အလင်းယွာရဲ့ဆိုပြီးတော့ယွာပဲနှစ်မျိုးရှိပြန်တယ်နှစ်မျိုးရှိပါတယ်တရားဓမ္မတို့ပြီးတော့အမောင်းယွာဆိုတာကအပယ်လေးပုံကိုဆိုပါတယ်အမောင်းယွာဆိုတာကဘာကိုဆိုပါလိမ့်အပယ်လေးပုံကိုဘာလို့ခေါ်တယ်အမောင်းယွာအကုန်လုံးမောင်းကြနေ အသည့်အလင်းဆိုတာလုံးဝမရှိဓမ္မတည်းဟူသောအသည့်မရှိဘူးရှမ်းတာတဲ့အလင်းတည်းမရှိဘူးစိတ်သုံးနေတယ်ဟိုကဒုက္ခတိဒ
tu ma kong do tu ro ye kati twa ya no ma kong do tu ro ye twa ya nan le a ra ha ba ywa lu kho de a maung ywa a ri a maung ywa so do pe ba na bou a pe le bou yit twa pya ba ဟုတ်တယ်အပဲလေးပုံရှိပါတယ်အလင်းရွာရဲ့လို့လည်းရှိပါတယ်ပိဋကအလင်းရွာဆိုတာကကာမတုဂရီခုနှစ်ပုံတနည်းလိုရင်းပြောရင်တုဂရီပေါ့နော်ကာမကာမတုဂရီခုနှစ်ပုံကိုဘာလို့ခေါ်လဲအလင်းရွာကာမတုဂရီခုနှစ်ပုံကိုရည်တွေ့ပြပါလူရဲ့စတုမာရဲ့တာဝရိန်သာဆယ့်နှစ်ယောက်ပဲကြာနောက်လူတွေမပေါ့ဘူးဟိုဆယ့်နှစ်ယောက်လောက်ပဲတန်ကြာတယ်နော်ဟောရှင်သူကဟိုအပယ်လေးပုံကြာတော့ရှာသွက်အာသွက်ကိုရောက်နေကြနေရမို့လို့အဲ့ဒီလမ်းကြာတော့သွားနေတဲ့နေရအမြဲတမ်းသွားနေတဲ့နေရမို့လို့ရှာသွက်အာသွက်ဖြစ်တယ်သူကလေးပုံကြာတော့အသွားလာနေနေလို့သိပြီးတော့ဘုံဘုံဘုံတချို့တာပဲဟုတ်လားအဲဘုန်းကြီးတို့တရားဓမ္မဘောသူတော်ကောင်းများကဲဘာကပဲနေရွာလဲဘာရွာနဲ့ဘာရွာဟုတ်ပြီအမောင်ရွာနဲ့အလင်းရွာကိုသွားတဲ့ပုဂ္ဂိုလ်ကဘယ်ရွာကိုသွားတဲ့ပုဂ္ဂိုလ်များပါလိမ့်အမောင်ရွာကိုသွားတဲ့ပုဂ္ဂိုလ်များကြပါတယ်ဘာဖြစ်လို့လဲလို့ဆိုတော့ကုသိုလ်လုပ်ရမယ့်အလုံးနဲ့အကုသိုလ်လုပ်ရမယ့်အလုံးကရှားနာတာကိုတရားဓမ္မတို့ကုသိုလ်လုပ်ငန်းကရည်ဆန်တက်ရတဲ့အလုံးပါတက်ရတဲ့အလုံးအာကုသိုလ်လုပ်ကရည်စုံမျောရတဲ့အလုံးဟုတ်တယ်နော်ရည်ဆန်တက်လျော်ရမယ့်လေနဲ့ရည်စုံမျောရမယ့်လေဘယ်လေကြိုက်မှာလဲကုသိုလ်စဉ်မှန်သမျှလားရည်စုံမျောမှာကိုကြိုက်ပါတယ်နော်ရည်စုံမျောပဲအေးချမ်းချမ်းလေးဒီတိုင်းပဲလိုက်သွားတာတကောင်းတက်တာလေးနဲ့တောင်းရင်ဒါပဲကောင်းတယ်ဆိုပြီးတော့မျောလိုက်တဲ့ပုဂ္ဂိုလ်ဒီဟာအနည်းလားအများကြီးလားဩဘုန်းကြီးတို့ရောတရားဓမ္မအများရောဖရာအဆူဆူနဲ့လွဲလာခဲ့တာဟာဘယ်လမ်းလိုက်လာလို့ရည်စုံမျောလာလို့ပါပဲရည်စုံလိုက်လာခဲ့တဲ့တကောင်းတက်တာနေခဲ့တဲ့ကုသိုလ်လေးတစ်ခုပြုလို့ပြန်တော့လည်းပဲအဲ့ဒီကုသိုလ်လေးမလုပ်တဲ့ခါကာလမှာဒီကဲ့သို့လူတိုင်းနဲ့ကုသိုလ်ကောင်းမှုစေနာပေါင်းတို့ကြောင့်တပည့်တော်တို့ဖျားဖြစ်လျားဘွားတိုင်းဘွားတိုင်းမှာဘာတောင်းလဲလူရှမ်းသာနဲ့ရှမ်းသာကိုအချင်းချင်းခံစားဆန်သာရပါလို့ဤဘာကိုအဓိကတောင်းလဲလူရှမ်းသာနဲ့ရှမ်းသာအလူရန်ပစ္စည်းလေးကိုကိုင်းပြီးတော့မတောင်းဘူးလားနောက်ဆုံးကြတော့မှအဆုံးဘဝနောင်ကာလ၌နိဗ္ဗာန်ကိုရောက်ရပါလို့ဤလူချားသူချားမကောင်းလို့သာတောင်းရတာဗုဒ္ဓဘာသာတော့ဖြစ်နေပြီးနိဗ္ဗာန်မပါရင်မဖြစ်ဘူးဆိုပြီးတော့ကြောင်တောင်းတာလူလားတာကတော့ဘာကိုအဓိကဟုတ်ပြီခွင်းတို့ပြိတ္တတီအဲ့ဒါတောင်းမှလည်းပဲလူချမ်းသာတဲ့မှာတောင်းမှာဖြစ်လျက်ဘဝတိုင်းဘဝတိုင်းမှာအတူတူလူဖြစ်ရင်လည်းတမျိုးတည်းတရွာတည်းမှာဖြစ်ရပါလို့ဤဟုတ်လားပရိသတ်နတ်ဖြစ်ပြန်တဲ့တပည့်တည်းဖြစ်ရပါလို့ဤနှစ်ဖြစ်ရင်လည်းတကိုင်းတည်းနာရပါလို့ဤငါးဖြစ်ရင်လည်းတချောင်းတည်းမှာဖြစ်ရပါလို့ဤငန်းပြားကြီးဖြစ်ရင်လည်းတပလင်းတည်းဖြစ်ရပါလို့ဤတောင်းတာတောင်းတာဟုတ်လားစီစံစီစံဘုန်းကြီးတို့တရားဓမ္မပေါင်းသူတော်ကောင်းနောက်ဆုံးငန်းပြားကြီးတောင်မှဘယ်လိုဖြစ်ရှင်လဲတပလင်းနဲ့ဖြစ်ရှင်တဲ့ပုံကိုယ်တွေဟုတ်လားဟောစီစံစီစံစီစံပါအိုးသစ္စာဉာဏ်ရှိလို့လားမရှိလို့လားအန္တပုထုရှင်ဆိုတာကန်းတယ်နော်သစ္စာအတိကန်းတယ်သစ္စာမျက်လုံးကန်းတဲ့ပုံကိုယ်လို့ဆိုမဆိုအေးအဲ့ဒီသစ္စာမျိုးလုံးကန်းတဲ့ပုဂ္ဂိုလ်တွေကဘာလေးတကုတ်လှုပ်တိုင်းလှုပ်တိုင်းမှာကုသိုလ်လေးလှုပ်ပြန်တော့လဲပဲမတောင်းဘူးလားတောင်းပါဘူး။ကဲဒုက္ခငြိမ်းအောင်တောင်းသလားဒုက္ခလဲအောင်တောင်းတာလဲ။တောင်းပါဘူး။
ตะกาเตียนจ่อดะกะมายีติฉอดทวาดีเดอะศีพะยาเยตะบี้ดอดอะศีพะยากูตะหลอบเปหลุยะเดนาวบวะมาลีจ้องตะกาจ้องอามายีผิดน่ะศีพะยากูหลุยะบาลุอีพะยาอัมเมลาดีเดเนาะนาวบวะมาเบลุจ้องตะกาจ้องอามายีผิดน่ะศีพะยากูหลุยะบาลุอีพะยาอัมเมลาดีเดเนาะนาวบวะมาเบลุจ้องตะกาจ้องอามาผิดเดซอเปยโลมะกั้นกั่วบาวูมะกั้วมะกั้นกั่วบาวูนาวบวะซอดากั้นกั่วเด นบวะสรดีบวะมาโอโลตีโลมะวะโลนบวะบาผิดชินดีเดเป็นชินดีดาบ่ฮู้ล่ะจ้องตะกาผิดเนี่ยตีๆพญาตะกาผิดเนี่ยตีๆพญามาผิดเนี่ยตีๆตีดากองเยล่ะมาครับมั้นตะโลเนี่ยมาครับมานี่บาเลยตะกาธรรมะรู้เยมั้นตะโลเนี่ยมาครับสุขก็เปล่าได้อศีพญาดิบิแล้วหลุดได้ละคู่ตัวก้าวหมู่จ้องดีบวะมาတော့ตะบี้ก็ไม่ซุโลบาบู อริมิตยะแม้แม้สอบไปป้วนได้คํามาซีมีงาได้กาจางาไข่ไก่ปี้ดอตูตุกะพูตุยยาบาลุอีหอบาลิไก่โลซีมีงาได้จางาไข่เนอตุตุกะพูตุยยาบาลุอีสุยโหนัมเบต 3 บาเตสะลุเวนาปิสสยาตนาบ่ตนาบาเตสะแล ဘုံဘဝလေးမှာအမြဲမပြတ်ကန့်ညှိပြီးနေခြင်းနဲ့စိတ်ဒီဘာလို့ခေါ်တယ်တဏှာလှူနေတဲ့အလူယံပစ္စည်းလေးကတော့ကောင်းပါတယ်အလူယံပစ္စည်းပေါ်မှာတင်စားပြီးဖြစ်ပေါ်လာတော့တဏှာကောင်းဆောင်တဲ့စိတ်ကဘာသစ္စာဖြစ်နေတယ်လှူတယ်ကဲဒါဆိုရင်ငွေတသိန်းပေးပြီးတော့ထောင်ကျခံရတဲ့မတူဘူးလားသိလို့မွားတော့နောက်ဘဝဒီနောက်ဘဝဒီမှာလည်းတပြည့်တော့အချိန်ချင်းမသာပေါ်ရပါလို့ ਈ ဘာပေါ်ရပါလို့ဤသာသနာပါဘုရားအော်ခွင်းတို့တရားဓမ္မဘောဓုရာကောင်းတဲ့ဒီဝမသေးလို့မဝလို့နောက်ဝမသေးခြင်းဘူးလားမသေးခြင်းဘူးပါဘဝတောင်းတသမျှမာလမှန်သမျှကာလပတ်လုံးတရားဓမ္မတွေဘာဖြစ်ခြင်းသေးလို့မသေးခြင်းဘူးပါအိုးမဝသေးလို့အနာမဝသေးလို့ပါကွယ်မရွက်ညီကောင်မောင်တော့ကွယ်လို့မဝသေးလို့နောက်ဆုံးသေးခြင်းဆိုနဲ့သေးခြင်းသေးလို့ဘာဖြစ်ခြင်းသေးလို့ ဘာကိုတောင်းတာတော့ဘဝဘုရားကပြောတယ်ဘဝဘုရားကဗျောတယ်ဘဝေလူဘဝနတ်ဘဝဗြဟ္မဘဝဆိုတဲ့ဘဝတွေအာငါဘုရားဒီနတ်ဝန္တာမိပဲသောကမ္မအလိုမရှိပါမရှိမှမဟုတ်တဲ့ချက်သားတို့လူဘဝကောင်းနတ်ဘဝကောင်းတဲ့ဗြဟ္မဘဝကောင်းတဲ့ငါပြမရှိမှမဟုတ်တဲ့ဘဝမှန်တယ်များဒီဘာသစ္စာတွေဒုက္ခသစ္စာရတာပုဂ္ဂိုလ်ဟာဒီတိုင်းနေမှာလားတရားမှာလား ဘယ်လန်းသွားမယ်မရဏလန်းဘယ်လန်းသွားမယ်ရှင်စံဖုန်းကြီးတို့တရားဓမ္မတွေကအနေငယ်များအဲကိုယ်တဏ္ဍာန်ထဲမှာအချင်းအချင်းကလည်းအရွယ်ကလည်းကောင်းသေးတော့မာနလေးလည်းတက်ရှိတယ်အဲတောင်းတာလည်းဒါကိုယ်ကိုယ်ထင်ကြီးတာလည်းတမျိုးသူတို့ဘဝကိုထင်ကြီးတာလည်းတမျိုးမရှိဘူးလားရှိလားရှိပါရဲ့လာပြန်လော်ဘီဘုံဝဲခင်မင်းတွဲတို့တာတွေလေညဝင်းရင်တော့နှမများတို့နူထွားစင်စင်ငဲစင်ခက်ကပြပြပြဖြူအတရေတိုး၍ ဝမျိုးစင်ွယ်အသွဲသွဲနဲ့ခြေလဲမွန့်မှန်နတ်သားကြံလိုက်ရဟန္တာပပမမကြပဲဝါသည်ဖြူသည်နုဖြူသည်ဟုယုတ်ရီဆွဲဖြူပြောရှင်းမှုနဲ့အတုအမြန်တာမနိုင်မာလီဆရာတော်ဘုရားကြီးအမိန့်ရှိထားတယ်ဟောဒီခန္ဓာယုတ်ကောင်ကြီးကိုတဲ့ဟုတ်လာပြီဆိုပြီးတော့အပုတ်ကောင်ကြီးကိုအဟုတ်ကတိုးလို့ထင်းကမတောင်းတာဘူးလားငါဝါဝါလေးပဲဖြူလေးပဲအသားကြီးမဲပြန်တော့အငါညိုကြော့လေးပဲငါဖြူဖြူလေးပဲလက်ကိ
ပြောနေဘူးလားပြောနေပါဗျာကဲဘုန်းကြီးတို့တရားဓမ္မတွေပြောနေသမျှကာလပတ်လို့ပြောတာဘာသစ္စာနဲ့ပြောတယ်ပတိစ္စသမုပ္ပါဒ်ကိုထောက်ထားပါနံပါတ်3ဘာသစ္စာတို့ပစ္စုပန်ခန္ဓာကဘာသစ္စာလဲဒုက္ခသစ္စာနံပါတ်2ဒုက္ခသစ္စာပြောနေတာလေးကဘာသစ္စာသိလို့ပြောတာလားမသိလို့ပြောတာလားမသိတာကအဝိဇ္ဇာပြောတာကတဏ္ဏမသိတာကပြောတာကမသိတော့လိုခြင်းလိုခြင်းတော့ဆွဲလန်းဆွဲလန်းတော့အာထုအာထုရဲ့သေးတော့မသားဘောဟောအဲ့လိုမသားလောကောင်ချမ်းပြောမပြင်းနေရဘူးလားပြင်းနေရပါဘူးဟောသိလာတဲ့နေကြသိတော့မလိုခြင်းမလိုခြင်းမဆွဲလန်းမဆွဲလန်းမပြုလို့မပြုလို့မရမရတော့ညှိခန္ဓာသိနေဟော သိတော့မလို့ချင်းသိရင်မလို့ချင်းရင်မဆွဲလားမဆွဲလား
Mabulo, Mabulo, Maya, Maya do, need it, Kandadina bo. Jambiobao, Tido, Maloji, Maloji, Masuela, Masuela, Mabulo, Mabulo, Maya, Maya do, need, Kandadine. Tido, Maloji Buno, Matido, Loji, Lojino, Suela no, Ado Yue. Kanda yare, kanda yare, kanda yare, belan doya biami. Oindo, poa, de garamari, boa, tanga loca, de joma, langi le ba, belan chalagere. Lu gong jong like, na gong jong like, pita gong jong like, tri sang gong jong like, durega gong jong like, naye gong jong like, kao amyo mu, mabioni yabula. ก็ไม่มีเปียงพี่รอตีลาแก่เด้อบัวดิอายุดิตองลงไม่ปุ้งแก่กูล่ะบาลีบ่ก็ไม่ตีลุเด้ออ๋อติสสาเตียไม่ตีอย่าเด้ออเป็ดปฏิสัตตมุปปะเตียก็ไม่ตีเด้ออเป็ดไม่ซูล่ะซูล่ะตู่รอบหลูบ่าเยกุตุฤหลุบ่าหลุบเป็นหลุญ้าต่อแล้วเว้ยพ่อนี่ก็ปริตัญญาเยกุตุก็อภุไม่ย้อนนี่เด้อ แต่การยิ่งเลี้ยงอยู่ที่ไรบาปยาที่ห้องการเย่อเด็กการเย่ห้องเดียวเชิดการเย่ห้องเดียวไม่เชิดการสุการยิ่งเป็นในมือสิห้องการสุรากาพยินดูเด็กอาดามาดีอากูยาสีนี่เด็กขานากูยี่ยาบากันดูห้องการห้องนี่เด็กอเมริกันแต่ละแต่ละห้องละแต่ละแต่ยังจะนายกงวยจะนายบาปเพล่าเลย ซีมีห้องละเลยแต่ยังก็ยังแต่ยังห้องละรับเองเนาะพี่รอจีกูกองยี่ยาจะพี่พี่จะไปห้องไปนอกสุ่มบับเชิดออกมาเลยซีมีอยู่ยิ่งพี่รอเป็นซีรีย์ไหมขันดาฮะไปรอมาอัตมาลาบุปริตะเนาะขันดาจีฮะอันนู้นเล็กขันดาเว็บยานี่เลยอับบ้องเล็กขันดามาบียาบ่าวอเมริกาอันนู้นเล็กขันดาซาวนี่เลยยุ่งหนักขันดาจีบ่ ไอ้ดอกไม่มีดอกด้านนั้นเลยมาสู้อยู่นี่เลยขานาโกยิ่งสู้อยู่มาที่เอามาจูซายาอุล่ะจูซายาไหมจูซายาไหมเนาะที่ดอกขานาโกยิ่งอ่ะอเมียนมาเบียยืนอยู่เป็นสีบีดอกนี่เดี๋ยวสู้เลยเกรงกูว่าโอ้ทุกขานาโกยิ่งมาเก้ามาละไม่ได้ยาอุล่ะเก้าดีสู้ท่าดาละไม่เก้าดีสู้ท่าดาละ คงนี่เอาจีคงนี่เอจีทุกมาพอคุยกองโบดีเจ็กกองโบดีสุดที่ดอกชี้ท่าตะลุเวอปุ๊บดีกูทุกท่าเลยขานาจีมูลาอปุ๊บตัวกูตัวลองท่าเลยกูลองเนี่ยอยู่เลยขานาบ้าถ้าขานาได้เลยอปุ๊บตัวดีกูตัวลองท่าเลยกูลองเนี่ยอยู่เลยขานาจีบ้าเก็บมาแท้ท่าอุล่ะแท้ท่านี่เลยจีโลจีอปุ๊บนั่นจีหรอมุ้ยตะละนั่นตะละ อะไรอยู่ที่นี่ล่ะไปเอามาดีเล็บบุตีเล็บบุเสสุยวันชาบเวที่จริงนั่นมีสังสินตุนยังพิจิตรยามเอจะรู้เปล่าเลยเนาะมาดีเลยขานาก็ที่นี่เลยมาดีกันเสียบุนี่ได้ปะไอ้ที่อบกองยี่กูเป็นพยินุปริตามียาก็เอากระดูกชิ้นจีบอยู่นี่ไอ้ที่บุกอดีอามีมาละอามีมาละ ไปดูเบาหนีโลเอาไว้จานเนี่ยแต่หน้าไปดูเบาหนีโลยังเลยพี่เราว่าดีอะมาเบาหน้าบูละเบาหน้าโลยาจีอะไรหอดีห้องขานาโกยแต่พี่พี่เนี่ยพี่สีบัวจานอะไรบ่ดูดีอะอัตเตกันเนี่ยดูดีอะบากันโลอัตเตกันอัตเตกันสุรากาตีเด็ดเด็ดชิงก้าสาบีอะตีกันนี่ที่กายกันนี่วุจิกันนี่มโนกันนี่เนี่ยพี่เราทำอะไรเนี่ยบากัน อะไรกันฮะอันนั้นก็บอกว่าด้วยอะไรกันมาเนี่ยมีอะไรเบบว่าด้วยที่จะได้ชิงอาซาบีเด็กกองกันเนี่ยมากองกันเบกังก็มีอะไรรู้ซินซาบะเด็กอะไรมาดูยานี่เนี่ยซินซาบะดูกองเนี่ยกันเนี่ยมากองเนี่ยกันเบกังลูกมีอะไรบ้างลีจะเกลือมากองเนี่ยกันลีมีอะ กองสองลาบีดีกันนี่ขนาดลีมามันน่าตั้งได้สวีสวลาบีดีกันนี่มามีมากองเนี่ยอากูดูซังกันสวลีกับพักกันเนี่ยอจูบีบอดด้วยอาตันกันสวกัดว่าไหมเขาเดี๋ยวละ
อาสนะกังก็อโจปิกวยไม่ได้บุ อาตนะกังโสติกานิมะอนิกะอนิกะลิเดผักกะนินลาปิรอกัดตวาบิสุยิงอาตนะกะระกังก็รอพุ้ยโดดะกะระมะริตอตีนะกามีนะกายตาบิระปะรามะระนะดุกกะริงวิริปาระอุปะเปสสติมะก้องตอตุเรตวายะลั้นโกมะยอกยะบุล่ะบาฉะตวาดาอติฐัดเดบาฉะตเดบาลั้นโกยอกตวาชะเดมะระณะลั้น แกตติยะกันก็รอบ้วยโดดการะมะดิอหังอะเตยอชิเตกันไม่ใช่หุล่ะใช่ครับอหังขันธาโกเเละมาบาดิยอชิณีเเละอะตักกันนี่ยอชิณีเเละเอ้อดาเลยเวบ้วยโดดการะมะอนาคบวะอะเมียอะเตจิตุไม่อยู่หุล่ะใช่ครับจิตุไม่ว่าเเละแต่ติตรุฑะกันจะเปียนเนาะอหังอะเตไม่ยอชิเตกันโลใช่ไม่ใช่ อาหังอะเตไม่ยอชิเตกันสร้าบาโหสุโลเเละวิปัตตนาบาเตียะเเละวิปัตตนาเตียะบาไม่ยอชิเตกันโลบวะอะเตปาเยล่ะนองบวะอะเตต้องละเยล่ะต้องละยิจ้องจะยะมาเเละโลมีมิมิจ้องจะยะมาเเละบวะดิต้องเนาะยะมาเเละ มันนี่ก็นั่นแหละใบมาอิสิชะกานีมาพระสวีรุเสียเราไม่ชี้ตัวเลยเนาะต้องอีบาเพิ่มเลยอกุญญาบาดิทีละสมาธิปัญญาชี้ได้ปุ๊บบวชต้องอกุญญาบุล่ะใช่ครับใช่บาดิบวชอกุญญาได้ยานี่มาตลอดเลยเป็นบวชสู่ดาก้องโจล่ะซูโจล่ะซูโจครับนามแม้ก็มรณะบาได้เลยมรณะที่จริงเตียชอบผมก็ก้องหูล่ะ ဘုန်းကြီးတို့ဒီကရမအရှိမသိချင်းတရားရှိတယ်နော်ရှစ်ပါးတဲ့ကျင်နာပါးတဲ့တွေ့တာပါးတဲ့မြတ်နိုးပါးတဲ့ဆိုမိသားစုနဲ့ခွဲခွာပြီးတော့သင်မင်းလက်ထဲကိုအနံ့ရအောင်မယ်သင်မင်းလက်ထဲမှာဒုထောက်လက်မြောက်ပေးရအောင်မယ်မရှိဘူးလားရှိပါရဲ့ကြောစီယာကြီးလားကြောစီယာကြီးလားခဏလောကကြီးကိုမကြည့်ပါနဲ့အနာကကိုမှန်းစပြီးလှမ်းကြည့်လိုက် โอ้งักขันธ์กูจี้หาตะยวยๆนี้ล่ะบ่ล่ะเนาะบาผิดล่ะพี่ตุตตันน่ะนี้ล่ะเด้ตะยินเนี่ยนี้ล่ะงาไม่ตีกินนี้มันติแต่โมกินนี้มางาบาลุอีตื่นเด้เตยาดิเมี้ยนๆอ้าทุ่ยะเมมะสิ้นซายะบุล่ะบาลั้นชื่อนี่ลุมรณะลั้นพ่อนี่โดดการะมาแล้วชื่อมาบาลั้นชื่อนี่เด้มรณะลั้นก็ลั่วแต่ปกโกชื่อดล่ะ เป็นเราเป็นบุญธรรมที่พระญาติเนี่ยปิสกะพุทธายานนาชินเนี่ยด้วยนี่บลาดนี่มีชูมูปยานนี่ไปสิแกเบลั้นโหยอกยะเป็นเราเป็นบุญธรรมติมิ้นเล่แท้มากองสินสินอัปเปเลยยะดาเวอ๋อฉีซ้ําบ่าวฉีซ้ําบ่าวเปญมามิ้นเยเมตตาม้วยบ่มาลั้นช่องไหนเด้เมสวาพระญาติตองมะบะตุเล่แท้มาอัลลายะมรณะลั้นเยมรณะติมิ้นเยเล่แท้มาอัยยะมายะ กูไปรู้ละไม่ไปรู้ล่ะไม่ไปครับมาไปในตะโบกูปุญญิโตดกามาริยาไปเด้ลูกอธิญจีนลูกชื่อยินดีบ่อกองละอายุล่ะไม่ไปครับพะย่าก็บอกเด้อนิสสานิสสติญญายะดีนี่ดีนี่อุมัตตันติอนิสสะโกนิสสะทินนี่ใดนี่ใดอายุวินกุกุโกวินสิญญ์จะขันธาอนิสสะ ทุกข์ทุกขติญญายะทุกข์ทุกขติญญายะดีนี่ดีนี่อุมัตตันติปุถุชนเนี่ยทุกข์กูทุกข์โลทิ้งไปอยู่นี่ยะเดหุล่ะทุกข์กูทุกข์ทีนี่ใดนี่ใดอายุวินกุกุโกวินสิญญ์จะขันธาอีทุกข์ทุกข์ล่ะทุกข์ล่ะอนัตติอัตตติญญายะดีนี่ดีนี่อุมัตตันติอนัตตะกูเบลออยู่ทาจะ ไม่อยู่นี่บุล่ะพุทธุจินเนี่ยอายุโหลไม่เปล่าบุล่ะอายุหาพ่อนี่ธรรมะได้ยาธรรมะอกูไม่แท้บุล่ะแกลงนี่ยาแล้วแท้ศีลไปยาแล้วแท้ตะรินษาแล้วอโซยาแล้วแท้จองอุปัฏิยาแล้วแท้อกูแท้ล่ะเว้ยไอ้แท้มาลิบดุแท้ล่ะอายุพ่อนี่ธรรมะได้กุตุแล้วแท้อากุตุแล้วแท้ อะไรไม่แท้นี่บุล่ะโลภะดีแท้โทสะดีแท้โมหะดีแท้ตูแท้น่ะอก้องดีล่ะไม่ก้องดีล่ะ
ဒါကြာဒါနာကုသိုလ်တွေထည့်ပြန်တယ်ဟုတ်ပါတယ်တခါရာသီလကုသိုလ်ကောင်းမှုလည်းထည့်ပြန်တယ်ဒါကြာတမထကုသိုလ်တွေထည့်ပါတယ်ထည့်နေတာဒီအကောင်းလားအဆိုးလားအကောင်းနဲ့အဆိုးကအဆိုးကများပါတယ်အဲဒီတော့ဘုန်းကြီးတို့ပြိတ္တာဘုရားရှင်ကဗာနဲ့တူတယ်တဲ့ပုထုရှင်တော့အုံမဲ့တကောတတိတော်တဲ့တရားအသိမကြွယ်သေးတဲ့ပုထုရှင် အငယ်စားမှန်တရားတို့ဒီဘုန်းကြီးတို့ပြိတ္တာပေါ်သူတော်ကောင်းတို့ရဲ့ဗာနဲ့အလားတရားတူတယ်တရားအားထုတ်တဲ့ဆိုတာဘာပြောက်အောင်ဘုရားတရားအားထုတ်တာဘာပြောက်ဖို့အတွင်းဘုရားရှင်းပါတယ်နော်ဖတ်ဆိုရင်အယူဝနဲ့လာခဲ့တဲ့ဘဝတွေကအနေလားအများကြီးလားဘုရားရှင်းပါဦးအခုကဘုန်းကြီးတို့ဒေဂါရမတွေကုသိုလ်ကံကောင်းတယ်နော် ဘုရားဘာသာလည်းဖြေရသာသနာတွင်မှလည်းဆုံရဆရာကောင်းသမားကောင်းများနဲ့လည်းတွေ့ခွင့်ရတစ္ဆာတရားတွေခန္ဓာတရားတွေနားထောင်ခွင့်ရတဲ့ဒီကိုယ်တိုင်ကိုယ်ရခန္ဓာရဲ့ဖြစ်စဉ်ကလေးကိုသုံးသပ်ဆင်ခြင်လို့အတိလေးတွေရရဆိုတော့ကံမကောင်းဘူးလားကံသိကောင်းပါလေဘာကောင်းဖို့လိုအပ်သေးတယ်ဉာဏ်ဘာကောင်းဖို့လိုအပ်သေးတယ် ကံကောင်းရုံနဲ့မပြီးဘူးနော်အာတချို့ကပြောတယ်ဒုက္ခတော့ကွာဗုဒ္ဓဘာသာဆိုတဲ့နာမည်လေးရတာကျင့်납ပါတယ်အောင်ပါဘယ်လိုတော့ကျင့်납ပါတယ်ဗုဒ္ဓဘာသာဆိုတဲ့နာမည်လေးရတော့ကျင့်납ပါတယ်ကွာဟောကျင့်납တယ်ဆိုတော့သူကကံနဲ့အကျိုးပြလောက်တာသိသေးတာကိုသစ္စာနုရောမိကညာသစ္စာနဲ့လျော်ကွန်သားညာလေးတွေခန္ဓာကိုယ်ထဲမှာတင်းသေးရဲ့လားတင်းသေးပါဘူးဗျာဘာသစ္စာကိုမသိသေးဘူး ဒုက္ခသစ္စာကိုမသိသေးဘူးဘာသစ္စာကိုမသိသေးဘူးသစ္စာမသိသေးဘူးဘာသစ္စာကိုမပယ်တတ်သေးသစ္စာမသိသေးဘူးဘာသစ္စာကိုမပွားများတတ်သစ္စာမသိသေးဘူးသစ္စာ၄ပါးကိုမသိသေးသည်မြတ်သစ္စာ၄ပါးဒီတော့ပန်းကိုမပန်းနိုင်သေးသည်မြတ်ကာလပတ်လို့ပုထုရှင်မှန်သည်မြတ်အနန္တတို့သည်ဘယ်လန်းကိုရောက်မယ်ပန်းပန်ရင်နတ်ဆံမယ် ပန်းပန်ရင်နတ်ဆံမယ်ပန်းပန်ရင်နတ်ဆံမယ်နိဗ္ဗာန်ကိုဆိုလိုတဲ့ဘာပန်းတို့သစ္စာ၄ပါးပါသစ္စာ၄ပါးတရားပန်ကိုယ်စီကိုငါပန်ကြမြိုင်မြိုင်ဘေးရန်ကင်းပါဌာနကနဝကပင်လောကိနိဗ္ဗာန်တိုင်ဆိုတဲ့သစ္စာ၄ပါးတော့ပန်းကိုမြဲတာမပန်နေရဘူးလား ပန်းစင်ထားသောအမျိုးသားအမျိုးသမီးတန်ဃာတော်အားလုံးပုဂ္ဂိုလ်တွေမလှဘူးလားမလှပါဘူးဗျာနှလုံးသားလှဖို့လိုပါတယ်မလှဘူးလို့တယ်ဘာပန်ရမယ်သစ္စာ၄ပါးပန်ပန်ရမှာပါကဲဒီနေ့ဘဝများစွာတဏှာတစ်ချောက်လုံးမှာသစ္စာ၄ပါးတရားတော်မြတ်ကိုမန္နာကမမတ်သားလာခဲ့ချင်းကြောင့်ဘုန်းကြီးတို့တရားဓမ္မများဘယ်လမ်းမှာပဲရောက်နေရရှင်းနေပြီနော် ဘယ်လမ်းမှာရောက်နေရတယ်ဒီအရိယဘဝကိုမရောက်သေးသေးများကာလပတ်လုံးဘုန်းကြီးတို့တရားဓမ္မတွေဘယ်လမ်းမှာထရောက်ရအောင်မယ်ဘုန်းကြီးတို့ပိဒါအရိယမဖြစ်ရှင်ဘူးလားဖြစ်ရှင်ပါလို့ရမယ်ဖြစ်ရှင်ပါလို့ရမယ်တစ်ခါတိုင်း9နာရီလောက်ထိုင်လိုက်လीဒါဆိုရင်9နာရီလောက်အများမို့လျှော့သေးနဲ့9နာရီလောက်ပဲ 10နှစ်လောက်ကစထိုင်ဟုတ်လားမကောင်းဘူးလားရှင်ဖေက9နှစ်ပြောတယ်တပည့်တော့10နှစ်တောင်မှအင်းအီမီတာဖေကအဲ့လိုဆင်ကြီးမပေးနဲ့ဟုတ်လားတို့တရားဓမ္မတွေဘာတော့လူကျင်တယ်တဏှိကတော့တကမာကြီးတွေပြောလိုက်ပါသေးတယ်ရောတရားမှာကိုလှအောင်ဆိုတဲ့လူယူကြီးတယောက်ရှိတယ်လीအဲကိုလှအောင်လူယူကြီးတယောက်ကအသက်က30 90လောက်ရှိပြီ အယုတ်ကလည်းဆိုအသားကလည်းမဲဘယ်ပုဂ္ဂိုလ်မှစိုက်မဲ့ပုဂ္ဂိုလ်မရှိဘူးတဲ့အဲ့တော့သူ့အမေကစိန်လဲကောက်ကြီးနှစ်ခွင့်ကိုကင်ပြီးတော့ကောင်းမလေးတွေသွားပြောတယ်ဟေးကြည်ငါသားကိုစိုက်တဲ့ပုဂ္ဂိုလ်ဟောဒီစိန်လဲကောက်ပေးမယ်အမေအဲသူ့အမေကရွှေမလောင်ချတာပေါ့ဟင်တက္ကမလေးတွေကပြောတယ်သွားစိန်လဲကောက်ကြီးကိုတော့လိုခြင်းကိုလားအောင်အယုတ်ဆိုးကြီးကိုတော့ဟင်းအင်းဟင်းအင်းဘာလို့လိ
Chodo dekara maria ariya do phishin phishin jaya daya thaya ma jaro hin hin hin. Hola.
ตะยาเตียทะยามาတော့บ่ผิดเด้หึลุถ้าตรอจาตรอจาถั่วปีนี่จะเอาถั่วปีนี่จี้เด้พุ่นแก้ไขน่ะอาชีพต้องบ่ซื้อติบ่เอาซินปีนี่หึล่ะโหมณีก็တော့ลาจิมาเตียเตียซ้องอยู่เตียซ้องบ่จังเลยโหตะกายอุตันซอတော့ข่อยเอามาคะทันโกเลมาไม่ปิ๊ดไม่คันจะเด้โหใต้ปวยมาแล้วจะทาบ่ล่ะโหไปตะกายนี่หยอดล่ะซอ เนี่ยๆบาๆๆเพียฮล่ะพ่อตะคู่พ้านด้วยเด้ลินอ้าตีรอตูเดียวมะนอกตะกาอีเดียวลิงก็ชอบเอาบาเวไอ้ตะกาจี้นี่มาบ่โหเป็ดลั่นอยู่ยุ้ยดีเด้ตะกะมายดีไอ้หลูเวจีซาจีซาคันนาก็บาปะนี่ล่ะโหตะนี้ก็อู้สิตาพอดาปิ๊ดล่ะดิโหเสียนตาโหตะจาไม่เกลุไม่ย่าดาลิเสียนตาอึดช่างเสียนนี่ดอกตะจาแม้ตะนาโหลให้กอง ย่อๆๆกว่าเอ็งเมียนเซียนโลชวยทุ่งยีชวยทุ่งยีย่อๆสุบิแล้วตู้เม็ดน่ะขึ้นมาตั้วปะเสียนตะกาอ้าวงงจิปะดาอะแท้มาปะดาเนาะพี่รอตะจาเมงก็อ้าวกูชะปะดาจีมาชวยทุ่งยีกว่าย่ออะแท้มอจิแกพ่อยินโดตะกาละมาบ่ตะกาคองโดยีตะจาเมงก็บดุแกโลเมียเซียนตาบดุแกโลเมียตะจาเมงแกโลเมียอูทีนี้พ่อยินโดรอลาแกเด้เนาะ ဟုတ်လားကဲဒီမပေးနေဘူးလားမပေးပါဘူးခင်ဗျာဟုတ်ပြီမြာခန္ဓာအကြောင်းကိုကောင်းကောင်းနားလည်လာပြီနော်နားလည်ရင်တော့ဘယ်လန်းနဲ့ဝေးရမလဲမပေးပါဘူးခင်ဗျာကဲမရဏလန်းကိုရောက်လို့တဲ့ပုဂ္ဂိုလ်မှန်သမျှတို့ဒီအစဉ်ကိုပဲမြင်းမြင်းအတန်းကိုပဲကြားကြအနံ့ကိုပဲနန်းနန်းဟုတ်လားမြင်းစိတ်ကြားစိတ်နားစိတ်စားစိတ်ရာနာကောင်းစိတ်ဉာဏ်ဒီတွေ့တော်စိတ်မှန်သမျှတွေပေါ်မှာ တခြားနေရာမှာလားတတိနေရာမှာလားသိနေရာမှာပါဗျာစကုတ်တွင်မြေရုပ်အကြီးကမျက်စိခဏမတိထပဲခဏဖြစ်လည်းရခဏပြည့်ဤဖြစ်ဖြစ်နတံနေစေတံကြောင့်တရားမဆဲလွန်ဆင်းရဤခိုင်မြဲကြောမှာနှက်မှာပါဘူးပညာစကုမျောထောက်ကျူးသောသုတ္တဘာဝအနိစ္စနှင့်ဒုက္ခအနတ္တမှန်လားစွာဤ ငါငါဥစ္စာငါလေးပြားတို့ဘာတခုမှမရှိကြသည်ခန္ဓာအနိစ္စပါဒကခန္ဓာအနတ္တပါဒကမမြင်ရဘူးလားအစင်းကိုမြင်စိတ်ကလေးပေါ်သည်ဖြစ်ဖြစ်ကြားစိတ်ကလေးပေါ်သည်ဖြစ်ဖြစ်ယုံနံကိုပဲဖြစ်ဖြစ်ခန္ဓာကိုယ်ထဲမှာပေါ်လာတဲ့အာယုန်တဲ့ကိုတတိနေကပ်ပြီးတော့မကြည့်ရဘူးလားမကြည့်ရပါဘူးခန္ဓာဖြစ်လည်းရခန္ဓာဖြစ်၏ ခန္ဓာဖြစ်လည်းခန္ဓာဖြစ်၏ခန္ဓာဖြစ်ရင်ဘာဖြစ်နေလဲဖြစ်ဖြစ်နတံနေစေတံကြောင့်တရားမဆဲလွန်ဆင်းရဤအမြဲတမ်းဖြစ်ဖြစ်နေလို့ခန္ဓာကြီးဘာဖြစ်နေလဲဖြစ်ဖြစ်နတံနေစေတံကြောင့်တရားမဆဲလွန်ဆင်းရဤခိုင်မြဲကြောမှာနှက်မှာပါဘူးပညာစကုမျောထောက်ချူသောသုတ္တဘာဝအနိစ္စနဲ့ဒုက္ခအနတ္တမှန်လားစွာဤ ตุตตภาวะเตยากะอนิสสดุขอนัตตะบะเวเด้งาฮู้เยล่ะงาบ่ฮู้ตุบ่ฮู้เตยานาดานันเนยโยงาบ่ฮู้ตุบ่ฮู้เตยาถ่ายดานันเนยโยงาบ่ฮู้ตุบ่ฮู้ถะนิดานันเนยโยงาบ่ฮู้ตุบ่ฮู้ถะนิดานันเนยโยตวาดานันเนยโยไอฏานันเนยโยสาดานันเนยโยดีโลติยินอัตตะปโยดีโลติยินเดฐิปโยเอ้อดาวิปัตตนาอะโลเอ้อดาญาญะอะโลบ่าเลุเตะแล ဒီညာလုတ်ကိုလုတ်တဲ့ပုဂ္ဂိုလ်များဘယ်လန်းကိုရောက်မယ်အမတလန်းဘုန်းတို့ဒကာမတွေဘယ်လန်းရောက်မယ်ဩသူတဘာဝအနိစ္စနဲ့ဒုက္ခအနတ္တမှန်လားဆိုပြီးငါငါဥစ္စာငါလေးပြတို့ဘာတခုမှမရှိရသည်ဓမ္မတည်းတည်းပါရကဩဖြစ်တာလဲဓမ္မဖြစ်တာလဲဓမ္မခန္ဓာကိုယ်ကြီးမှာအမြဲမပြသူတဘောသူဆောင်းနေတဲ့ခန္ဓာကိုယ်ကြီးပါလား เจ้าเสียก้าวเนี่ยขันธ์5บาก็ย้อนชาเสียก้าวเนี่ยขันธ์5บาล่ะสิทธิ์สุขเสียก้าวเนี่ยขันธ์5บาล่ะไม่สิ้นเป็นปุ๊ดดิปี้ไปเนี่ยขันธ์5ก็ทั้งไปแล้วปี้เนี่ยบาบาล่ะโอ้เอขันธ์5เนี่ยอายุทุอายุปากุญญาเนี่ย2จิปยันแล้วขันธ์5เนี่ยมาอายุทุอายุไปเอากันมาอจอดีเนี่ยเตยปุ๊ดดิปี้ปุ๊ดดิเนี่ยโอ้เอเตยชีตะเลปี้ด้วยตัวอจุเอนะอาปฏิวิฏะ 28ပါးတဲ့28ပါးပတိဝိဒနဲ့ဆယ်ကိုတခုဒီသဘင်ကိုတစုစုလိုက်ဝိညာဉ်လေးတွေတစုစုလိုက်32ပုံပုံကြည့်လိုက်တဲ့ခန္ဓာကိုယ်ကြီးကနှက်သက်စရာရှိသလားရှိပါဘူး32ပါးသောကောဋ္ဌာတကို32ပုံပုံထားလိုက်ဦးသိန်းဦးမနှလုံးအဆုတ်ပြီနော်
อมีดีก็ปုံไปแล้วจี้ไล่มั้ยซูยิงกาวดาล่ะ ဩဒါကြောင့်မလို့မြတ်စွာဘုရားကိုတော်မြတ်ကြီးကနတ္တိခန္ဓာတမ္မဒုက္ခတဲ့ခန္ဓာနဲ့တူတဲ့ဆင်းရဲသည်မရှိဘူးကွယ်တော့ခန္ဓာတမ္မခန္ဓာနဲ့တူသောဒုက္ခဆင်းရဲခြင်းသည်နတ္တိမရှိလေဘူးနတ္တိတန်တိပရံဒုက္ခတန်တိပရံဒုက္ခနိဗ္ဗာန်နဲ့တူတဲ့ချမ်းသာခြင်းသည်နတ္တိမရှိကြလေဘူးနိဗ္ဗာန်နဲ့တူတဲ့ချမ်းသာခြင်းလည်းမရှိဘူးကွယ်တော့ခန္ဓာနဲ့တူတဲ့ဆင်းရဲခြင်းလည်း မရှိဘူးကွယ်တော့ဆင်းရဲတဲ့ဟောဒီခန္ဓာထမ်းတဲ့ဘဝမှာရှမ်းသာတော့နိဗ္ဗာန်ကိုလှည့်ယူလိုက်စမ်းပါဘာယူရမယ်တဲ့ဘာနဲ့လှည့်ယူရမယ်တရားပညာဘာနဲ့လှည့်နိုင်ရမယ်တရားပညာပိုက်ဆံနဲ့ပြီးဝယ်လို့ရမလားမရပါဘူးဗျာအဲ့ဘုံနိဗ္ဗာန်ကိုပိုက်ဆံနဲ့ငွေကြီးတွေပိုက်ဆံနဲ့အကုန်ရခံပြီးလို့ရမလားမရပါဘူးဗျာဝယ်လို့မရတာဒီတစ်ခုပဲရှိတယ်ဒကာရမတို့ ပိုက်ဆံရှိရင်အပြင်မှာလောကမှာနေမှာအကုန်ဝယ်လို့ရတယ်ဗျနိဗ္ဗာန်ဆိုတဲ့အရိယာသူတော်ကောင်းတရားကဝယ်လို့မရဘူးလှည့်ယူမှရတာဟုတ်သလားရှမ်းတာအစ်တရားကိုနော်အာအစ်တရားတဲ့လေသူတော်ကောင်းဥစ္စာဘယ်နှဖြာရှိတယ်တဒ္ဒနံသီလဒနာဟိရိဩဒပိယံဒနံ သူတာကောင်းဥစ္စာယန္နာခွနပါရှိတဲ့အရိယာသူတာကောင်းဥစ္စာယန္နာခွနပါကိုအမြင့်မြတ်ပြနှလုံးသိမ့်ပြီးတော့ပျော်ရွှင်နေတဲ့အရိယာအရိယာသူတာကောင်းများရဲ့နှလုံးသားထဲမှာအမြင့်မြတ်ပြချမ်းသာလာပါတယ်ငြိမ်းချမ်းလာပါတယ်မိသည့်ငြိမ်းချမ်းမနေမှနှင်းနှမ်းရှင်လို့မရတော့ချမ်းသာခြင်းဒီတခြားလားတရားပဲလားတရားပါဗျာလဲလေလို့မရနိုင်ဘူးကံမှန်လို့မရနိုင်ဘူး လောကီချမ်းသာတွေချမ်းသာတယ်လို့ဘယ်တော့ပြောပြောမနည်းကပြောခဲ့ပါတယ်တရားဓမ္မတို့အတုလအဆက်လားအတုတွေပါဘာနဲ့ချမ်းသာတာသမုဒိယသစ္စာနဲ့ချမ်းသာတာပါဒုက္ခသစ္စာကိုသမုဒိယသစ္စာနဲ့ချမ်းသာနေကြတာပါဟုတ်လားဟိုဗြဟ္မာကြီးကမဟာဗြဟ္မာကြီးကမြတ်စွာဘုရားလာလျှောက်တာရှိတယ်လीတတိယဝိယအောမတော်တန်ချမ၅ဝမတ်တေပင်ကာမတာကပါဏာယတတောပိကုပရိပစီမြတ်စွာဘုရား ดูดิตึกตนาผู้ก้าวมาเด้พะยาตัตตวะฤตึกตนาผู้ก้าวมาเด้อัตตันดูไล่ทาขณะนี้ขณะนี้ตีนี่ยะดาเมตตาตะคะอึดมาตีนี่ยะเด้พะยาไอ้นี่ปกโกฤอัตตันชิชิณียะออกมัสสะพะยากามรากะเตยาฤโกเป่คั้นโลชิงก้าวมาลิเมมัสสะพะยาโลเปญมาจีก็ไม่ชอบทาพูล่ะอัตติชิชิณีโบอะเดก็ตัวอาจารย์เป้ดาลิพะยากะเปญมาจีตึกจั่นเป้ดางาพะยาเล็กขันมาเด้ ตุ๊ดต่อเลยงาพยาပြောတာလက်ခံအိုးနှလုံးသွင်းလိုက်ပါအောင်ဆိုတော့ဘုရားကတတိယဝိယဩမတော်ဓမ္မနောဝမတ္တဝေသက်ကာယဒိဋ္ဌိပဟာနာယတတောပိကုပရိပစီဟိယင်ဝနန်းစုဥကောင်းမိလောင်းနဲ့ပုဂ္ဂိုလ်ဒီဘာကိုအရင်တတ်ခိုင်းတယ်ပြန်မာကြီးကတော့ဘာတတ်ခိုင်းတယ်ကာမရာဘာကိုငြင်းခိုင်းပါတယ်ဘုရားကဘာကိုငြင်းခိုင်းတယ်ဒိဋ္ဌိညာလဲပါတယ်နော် ဒီတော့ဘုန်းကြီးတို့တရားဓမ္မပေါ့သူတော်ကောင်းတွေကလောဘဒေါသအရင်တတ်ရမလားဒိဋ္ဌိရင်ဖြုတ်ရမလားဒိဋ္ဌိပါပါဘုရားဈေတိဖြုံးမှာတာလျင်ဒိဋ္ဌိပြုတ်ရင်ဘာဖြစ်ပြီကတိမြဲတယ်ဘာမြဲတယ်ဒိဋ္ဌိပါပါဘုန်းကြီးတို့တရားဓမ္မများတဏ္ဍာမဒိဋ္ဌိတဏ္ဍာရှိနေလို့ဒိဋ္ဌိမပြုတ်လို့30တော့ဘာဖြစ်နေရတာဒိဋ္ဌိပါဏနာဗန္ဓာရီတဏ္ဍာသောတိနာဝုန်ရှေရီ တဏ္ဍသောတိနာဝုန်ရှန္တာနတ္တိဒုက္ခပမုစ္ဆေတိဒိဋ္ဌိဗန္ဒနာဗန္ဒရီသက်ကာယနိတိတရားကအမြင့်မပြရှီနှောင်ထားကြလေခြင်းကြောင့်တဏ္ဍသောတိနာတဏ္ဍဤသောယင်ရောသို့ဝုန်ရှန္တိမျောပါကြလေကုန်၏ထိတိတရားကလက်ပြံကြုံတုတ်ထားလို့တဲ့ယုံလို့မရဘဲနဲ့တဏ္ဍယင်ရောမှာမျောနေရတယ်တဏ္ဍသောတိနာတဏ္ဍကြောယင်ရောသို့ဝုန်ရှန္တာမျောပါကြလေကုန်သတ္တသတ္တဝါမန္တမေအနန္တရုတ်သည် ဒုက္ခဆင်းရဲခြင်းဒုက္ခအပေါ်မှာနာပမုစံဒီဘယ်တော့ကမှမလွတ်မြောက်နိုင်ဘူးတဏှာယင်ရောကိုအမျောခံရတော့တတ္တဝမှန်သမျှအနန္တတို့ဒီဘယ်တော့မှချမ်းသာခြင်းတရားကို
มาดูยาบุมายาหนึ่งบูเดบาดูกะเล็บยังจะโตทาระอาเดี๋ยวที่เราไปได้เด็กกายาเดี๋ยวที่เอเชียยังก้าโอซีดาเดี๋ยวที่ตัดตาดาเดี๋ยวที่เด็กกายาเดี๋ยวที่เดียวยินเนาะตัดตาตัดตาโอซีดาก็ไม่เปลี่ยวหูละอ๋ออเมริกาเดี๋ยวเป็นโกอพยาลีปาบีโดคนเลลูพิจาลูอเมริกาบ้ามาละอเมริกาพิจาบาร์เด ยี่ต้องมีจีกับพี่อะไรไหมส่วนยี่ที่เป็นยี่ไม่ได้บุล่ะอู้มามาเมียสาวพี่ยาอู้มามาพี่มาหาลูกค้าตัวดำมาพี่ยาสิงห์อ๋อลองจีมาแล้วจ้าโตอ่ะสิบเป็นยี่เดือนสี่เดือนกว่ารู้เอรีสิบเป็นยี่เอาโก้ยาวเด็ดตัดเดวาร์ได้ยังตีจีเป็นสี่ยาเลยอ่ะสิบเป็นเป็นมีลูกส่วนยี่สิบเป็นอะไรเว้ยมวยเด็ดใจเด็ดลูดีติดตัวจ้าเดียกาวเลย อาเป็นอาโก้ยังไม่เปลี่ยนแล้วอาโก้รู้ตัวจีบสิยาเลยไอ้เด็กลูรีอาเสพเป็นมาเป็นเงี้ยลีปาลูกจ้าทะเลลูกมีแต่ยาลูกปกุรีแต่ในลูกปกุรีก็ไอ้เด็กอาเป็นยี่กูอันนี้ก็ไม่จะเอาตู้พอจ้าวเลยปาตู้ไหนเนี่ยบอกปาตู้ดูท้าดูเทวินดูสาชิตยาเป็นไอ้เด็กลูกนู้สวาบีดอกอาโก้ตู้บีเด็ดอาเป็นยี่เลี้ยงวาบี อาเป็นอ่ะอายุเด็กกว่านี่แล้วเนี่ยการเรียนอากงเราครบปีเดียวนี่แล้วเนี่ยอาการเนี่ยอาเป็นยี่เป็นสิ่งที่คุณลุงอากงเราอาศัยมามาลูนี่แล้วเนี่ยชอบไปสู้ยินเดบุเนี่ยปงเราไม่ชอบยัดเดนี่แหละชอบไปเราพยายามดีกว่ายี่เด็กกว่าไม่ใช่เลยเดนอกจากที่อาเป็นกิจสารเนี่ยปัจจัยไปเราดูข้าวยาวเสียจังสิ่งที่ละอู้บ้ามาพยายามพิจารณาเนาะที่ที่เป็นยี่ดีนอกจากจะไปอเมริกาไม่จังยังเอา อากงพิสิลัยบิดเกิดด้วยกันรู้เต็นท์ดูด้านนั้นเดี๋ยวมาตั้งแต่อเมียตัวนี้ได้ก็เจ้ากายที่ที่ขณะอเป็นเนี่ยมาอเมียมาเบียบไปนู่นเด็กกันนั่นมาเดี๋ยวอเมียตัวนี้ได้ก็ไปดูรู้เก๋ท้าสุยอเป็นก็อาการแค่เด็กก็เขายามาละอเมียก็เขายามาละเด็กกายที่ที่ปัญหาเนี่ยแต่ตัวเบิกก็ไปดูสุดาโก้เนาะ แต่กายเด็ดดีกว่าเปลือกเด็ดปกุนี้เท้าอย่าตียาบาบีไปรอมาเจ้ากระดิบว่ากูไม่ยอมรอบาบูตียาแม่เย็นละดีเพราะว่าลีกันเนื้อตัวบาบีแต่ยังวิบัตินะอาดูเรศุระอัตินเนอเอาลูกเดอโลพออินโดเดกาดามาดีวิบัตินะอาดูดาบาลูโดเอาอุนเนอเอาอันนาเนอเอา กูเอ็มยังกูเอ็มยี่กูมองหน้ามากูเอ็มเนอเอาอัตินเนอเอาอาตุนเนอดีพาลูกเจเลยวิบัตินะอาตุเดอเลวหนอแกที่ขานากูเรียมาแต่กายบอมาสวยลีพีเดที่ที่กูพูดเลยบีสุยินไปดูไปตัดดีพาร์กายไปจะกูรู้มันยังลีเนชงกูรักจีบ้าก็ขานากูยังลีนยังลีเนชงจีรักไปหน่อยสิบิม สิบเอ็ดสามจังเลยอ่ะชีดเลยเลยแต่กูชีดแต่กูรู้มันยังในช่วงเดียดข้ามงาสูดเด็กข้อวิทยาลีมีอะไรนะมาชีดเลยแต่ช้ามาจีนกูยังน้ำไม่รีบชาจีเลยกูน้ำไม่รีฮะสิบเอ็ดสามจังเลยมาแก่นี่เดล่ะตามุเรื่อยเรื่อยเรื่อยชีดเรื่อยเดี๋ยวมาต่อแก่นี่เดล่ะชาจีเลยปะชีดเดล่ะไม่ชีบุล่ะปีนี้กูเนาะไม่ชีปีนี้ ชีปรามาเปลี่ยนเลยเนาะโอ้เจ้าสุราเลยข้อขันตาตบตาชีข้อตบตาชีปีนี้นามาปีนี้จะชีเดตั้งแต่นาปีนี้ก็นาปีนี้นามาปีนี้อาเป็นตมุทาระนับชื่อเงาวางเงินเงาจงเงาจารุนามะอาเป็นนามาปีนี้อาเป็นตมุทาระเก้ดิฉันเจ้าบ้านเลยปุโรนิสานีเลยเด็กไอ้อุดานจอนามะจีเด็กไอ้อุดานจอนามะเป็นนามาชีเด ชีลาไม่ชีบาบูมุ้ยลากระไรกูว่าอุดานโซลุนามะปาดละอเมย์ฟีริกาข้อบุสิบยองสุบิโรตมุดีปีนี้ล็อกกับตมุดีอาเป็นนามะปีนี้เทเลต์ชีลาไม่ชีลาตมุทาราบาตมุทาราบาเอร่าตมุทาราบาเป็นเนี่ยพยินดีว่าเด็กเขาหลุดมือเทมุล่ะอามาลาอามาลาแต่ชีลากับพานเนี่ยบาชี ยูเนนนะขณะงาบ้าจริงๆยี่บ้านเนี่ยบารู้ยูเนนธรรมะเดียกูตัดดิกซะตัดดิกะยังลีเนสจิเลียเปียโนตัดดิทาวุริยาจะยังลีเนสังจิเลียเปียโนเลย
有难对的啦，别谈了，别谈为了。别别个巴德沙，南非的吉达里个巴德沙，哦，提达个，南卡纳马拉玛个，这啥里哇？马波尼布啦，卡纳阿辛古巴内辛路，贝兰古要没阿玛达兰，贝兰古要没，昆印度的噶拉玛米亚提尼都贝兰玛贝古都。马拉那兰嘛，阿玛达兰都，马朱扎亚布拉。哦，西里亚拉的丹纳吉嘛，朋友的噶拉嘛的教西亚的，马讲给布拉。查理奥提的，哦，都看那古呀，小家妹嘛不顾得话说，怎么查查吧呗？阿玛西达噶有得啵，难得啵，就下来得啵，难下来得啵。哎，有难的我得立刻上起来变了嘞，阿尼萨得啵大西的，阿咩那公干就是你的呗，阿偏你的，公干就是你的呗。这几类包我们说不要好点的不如把地的那个人比如把那内沙开下去那都开不下去那那大阿达的高兴那不如把地的那个人可贵那个东西到高拉路来骗到如把有的压力开下去那公看别是你今年阿内沙没没来的不阿对阿那个比如把嘛压力到有的压那的压力开下去那阿没来把骗你的公看别死你的把骗你的公看别死你的都读的呀都卡不要提那不要提那阿牛牛都有个无人那都骗比家比你紧张都看阿德玛去没压了平板拉抓到看那个一把的个阿德修路没压了奥利没平板路了看他问出去唱了压了抓了带动看那压你可以有抓你压别的个都哦，你你不你你不都这嘛？你阿弟在帮着哥哥送嘛？再讲那衣服偏脏不偏脏多嘞？讲阿哥嘞么不不啦？穿着嘞阿土哥嘞么礼物啦？你哥嘞么不不啦？哦，不来把笔钱的干嘛喽？哎，你不打铁道嘛？看他嘛穿着嘞破布吧嘞？哎啦，阿边个阿布呢？对个阿布，白布个叫谁阿高呢？今年嘛，距离大部分就是要高的。距离实在别个新月的实在没有那样可爱些。平常妈妈到屋里来，都在楼偶偶是没来。距离大的呀个，都在这不没来背部了。谁去距离大呢？他今把距离大的，背部来背你的，都在这不来背你的。各方面些平常的没的，把没的，距离大，谁去距离大，把没的。还有各方面的不得平常被迷住了，娘的尾巴，给你大米天你为了养，不话的没生老你边，不话的不话的老你的，把米都不得。米老板面了，这边的把撇了，哪里把撇了？也是的哦，哪里啊？看哪一个？我们哪里？花路亚的耶啦。沙路工地业啦，巴黎老板面路，巴米罗斯拉斯拉米，巴米罗斯拉米的阿老面罗，那是巴米老呀欧。对面也看那里泥巴欧呀，就看那里泥巴子欧罗，对面我倒马路呀欧了。给朋友这个阿妈帮助他工作。几孤独，这么说的尾巴的啦，说啊，没必要提到包括面的，啊，面嘛别，我拿的的呀的，没差你不啦？看那呀嘞，我拿的嘞，看那呀嘞，我拿的玫瑰，我拿的玫瑰呢，啊，心里够不得，没你呀不啦？啊，走路打的那道面嘛，阿里呀，走到高里，穿高了，你呀，阿里呀，走到高面，细的高了，打的那边高高了嘛，阿里呀，走到高的呀的。阿里亚杜拉冈的亚里拿不了，阿里亚杜拉冈建立建立了，阿里亚杜拉冈不阿个要不没路啦。阿里亚我怎样没？阿里亚阿金，阿金怎样没？阿里亚七金呢不够的，八金怎样没？八七亚没？阿里亚七亚嘛不？阿里亚的亚里拿，阿里亚的亚里我建，阿里亚七嘛不？白露露。阿里亚的亚里拿罗，阿里亚的亚国建为
Ariya Pese Yame, Simareno, Ke Puyido, Kana Dagara Mamia Kanagu, Hitain Dali, Kana Asin Yanchi, Bido Tunga Nima, Sini, Pamia Nima, Suyi, Kana Dagolo Tessa, Palebon Padesa, Mapsima Beniula, Amyema Pibi, Pibiani, Kandama, Mapsima Beda, Nibangu, Yao Baluyam.Babiyame, Babiyame, Babiyame, Baluyame, Kanaga Badabo, Pibi, Gay, Nibanga, Mapsima Bedabo, Nibanga, Mapsima Beda dea, Kanaga, Pibi dea, Pibega, Doka desa, Mapsima Bedaga, Nuroda desa, Simareno, Gay, Pibi Doka desa, Mapsima Beda, Nuroda desa, Yabo abe, Majinya Vula.ที่ยามไปสูงเก็บไปโน่นเด็กอะไรมาเอ็มมาพี่ยามไปสิจิมบอบยามาเข้ามูล่ะแต่แกเข้าเนี่ยเนาะจีเม่เราเนี่ยไปจานเนาะเข้าละคู่มาลีตะคู่ยอมเนาะคู่มาลีตะคู่ตะการเดียวฟ้ากูล่าสุดเลยตะการเดียวติดช่างตาจีตู้ไม่มานามัยก็เลยไปโดเม่เลยตาตมีก็เสียชีวิตအနေလားအများကြီးလားသာသမီ၁၀ယောက်ကိုမွေးရတာကြွေးရတာမစင်ရဘူးလားမစင်ပါဘူးကိုလကြီးကိုသူ့တန်ခါးချင်းတယောက်ကပြောတယ်ကိုလားမင်းကြည့်ရတာကွာငါစင်ရပါတယ်သင်မန်းလာပါလားမင်းမချမ်းသာခြင်းဘူးလားကွာဟိုးတန်ခါးချင်းဘယ်ပြောနိုင်မလဲကွာသိချမ်းသာခြင်းတာပေါ့ချမ်းသာခြင်းလေဟိုဖိတ်ရွာမှာအပြိုကြီးတယောက်ရှိတယ်ဘယ်သူလို့အပြိုကြီးနာမည်ကဒေါ်ကြီးလေကွာအဲ့ဒီအပြိုးကြီးမှာရွှေအိုးကြီးလေးလုံးရှိတယ်။ဘာလေးလို့ဟာစားလို့တော့လို့မကုန်ပါဘူးကွာတကယ်ကြီးသိချမ်းသာတာ။ဒါဆိုရင်မင်းတော့မင်းလက်ကြည့်ပါလား။မင်းချမ်းသာခြင်းတော့ငါတော့ကလိုက်ခဲ့လေ။ခေါ်သွားတာ။ခေါ်လဲခေါ်သွားရောဘုရင်တို့တရားဓမ္မပေါင်းသူတော်ခေါင်းများဘသူနဲ့သွားတွေ့။တွေ့တဲ့အခါကျတော့အင်းကျွန်တော်ချမ်းသာခြင်းလို့လာခဲ့တာပါလို့မပြောဘူးလား။ဇော်ညင်းကမေးပါလေ။ရှိမှသာပြီတဲ့ယောက်ရှိတယ်ဆယ်ယောက်ရှိပါတယ်ရှိမှမိမရှိတယ်နော်ဟုတ်ကဲ့ကျွန်တော်မှဒေါ်မဲဆိုတဲ့မိမတော့ရှိဒါဆိုရင်ကိုလှအောင်ကြီးကိုလှကြီးတင့်ရဲ့ဒေါ်မဲနဲ့သာသမီဆယ်ယောက်ကိုအပီးပိုင်ရှင်းပြီးလို့ရှိရင်တော့ကျမလက်ခံပါမယ်ဒေါ်မဲနဲ့သာသမီဆယ်ယောက်ကိုမပြီးမပြတ်ပဲနဲ့တော့ကျမလက်မခံနိုင်ဘူး။ကျမကပစ္စည်းဥစ္စာကြီးကြီးမှဟိုကရွှေအိုးကြီးလေးလုံးရှိတယ်။ရှင်မင်းနဲ့နော်။ဟာတိတ်ကောင်းတာပါ။ချမ်းသာတာ။ဟောကောင်းလိုက်တာ။ကျွန်တော်စွန့်နိုင်ပါတယ်။အပီးပိုင်ကျွန်တော်ကွာချင်းသွားပင်သွားပေးမယ်။ကိုလှကြီးကဘုန်းကြီးတို့ဓမ္မပေါ့သူတော်ကောင်းတို့ကြီးဘယ်ဘုပြန်လာလဲ။ဒေါ်မဲစီပြန်လာနော်။ကဲဒေါ်မဲရောက်တော့ဟေးမမဲလာဦးစမ်း။ဟာကိုလှဘယ်လိုတော့ညနာကြီးမကောင်းပါလား။ဒီနေ့မင်းနဲ့ငါနဲ့အပြတ်ရှင်းမယ်။ဘာလို့မယ်တဲ့။ကွာရှင်းမယ်ငါသိချမ်းသာခြင်း။ဟိုဖက်ရွာမှာဒေါ်ညင်းမှာသိချမ်းသာတယ်။သူနဲ့နေရသက်ပံငါချမ်းသာသွားမယ်။ဒီနေ့နေသမကာလာဘလို့ငါအမြဲတမ်းဆင်းရဲရမယ်။ကဲဒီနေ့ကနေနဲ့ငါကွာရှင်းတော့မယ်။ဒေါ်မဲကပြောပါဘူး။ကိုလှရှင်စဉ်းစားပါ။ကျမကကွာဆိုရင်ကွာပေးနိုင်ပါလား။ရှင်ရဲ့တားသမီးဆယ်ယောက်နော်။သားသမီးတွေကအိမ်ပြန်ရောက်လာလို့ကြောင်းတက်ပြီးအိမ်ပြန်ရောက်လာလို့ရှိရင်အမေအဖေကောလို့မေးရင်ကျမဘယ်လိုဖြေမလဲဟာဟုတ်တယ်နော်ခေါင်းတို့ဒကာရမတွေကဲသားသမီးအင်းကဒီကအဖေဘယ်မှာလဲလို့မေးလို့ရှိရင်ဘယ်လိုဖြေမလဲတော့လို့မရဘူးလေအိမ်မှာမှမရှိတော့ပဲဟုတ်လားအဲ့ဒီတော့ကိုလာကြီးဟာချမ်းသာချမ်းသာခြင်းပါရဲ့သာသမီဆယ်ယောက်နဲ့ဒေါ်ညင်းကိုမကွာနိုင်ခဲ့ခြင်းကြောင့်ဒီအတိုင်းပဲနေရပါရောထိုနည်းဥပမာပဲဘုရင်တို့တစ္ဆဝိတကုမုဂုဓမ္မဤတာဆိုတာဒေါ်ညင်းရှိပါတယ်ဟုတ်လားဘယ်သူတို့ဒေါ်ညင်းပါဘုရင်တို့ဟောဒီရိတ်တာကြီးထဲမှာရွှေအိုးကြီးပဲနှလုံးရှိတယ်။လေးလုံးကဒုက္ခသစ္စာသမုဒိယသစ္စာ
ูเนี่ยนี่มันช่างหนาวเลยที่ช่างหนาวเลยเนี่ยที่กินน่ะเสียใจเลยขาดีเนี่ยไม่ขาดแต่สาลีอันนี้รู้สิ่งดูขาดเลยมีรู้ตัวมือเดียวส่งไปแล้วนี่มันช่างหนาวเลยไปโน่นเด็กอะไรมาเลยมีมาเลยเนาะเด็กอะไรมาเลยบาลูมันรู้แล้วช่างตาจริงเนาะบาลูมันรู้ที่มาตัวนี้ก็เปลี่ยนเลยเสียไปรู้น้าเลยเนาะตาจะมีเสียยาวเนี่ยทำไมกูอภิอภัตกว่าเช่นนั้นลูกสิเนาะรักให้บ้าพี่ดูเด็กอะไรมาดิเก้พี่เป็นเช่นมาลาเช่นมาลาฮัลโหลไปรู้เช่นไหนมาล่ะงั้นป้าว่าที่ตัวไอ้โดโน่มาจ้าไหนวะฮัลโหลทุกท่านมาจ้าไหนกูฉันเนาะฉันลาจีเนาะทราบไหมมากุยมากุยกุยไหนบุมาชี้ไหนบุสุยเนาะประตูเนี่ยตัดเดลูฉันเนาะฉันลาจีมาเอริอุบมาเวคุยนู่นเด็กอะไรมาดีฮอดีขานากูเรมาขานากูดีหูโดฮู้ละไอเนี่ยมานี่ยาเรมาชีอูชีบาร์ต้องลุกชงลุกซาตุลุกมะกงเนี่ยอ๋อจะมาส่งอาชีบาร์ชงไปแล้วอยู่ได้ยังไม่ช่างหนาวละจะมาช่างหนาวมีพี่ช่างหนาวเนี่ยมาไม่ดีว่าบุไอ้ที่ช่างหนาวจะช่างหนาวมันเดียวกูรู้แล้วตัวปกุเรนปกุเรนดีพี่นู้นเด็กอะไรมาดิไม่ชายาบุละไม่จูดายาบุละไม่ด้วยไหนบุละด้วยไหนเนี่ยจีนไหนเนี่ยจีนไหนปกุเรนที่ดูยันดูเก่งลุกสิเป็นหลังกูยอมไหมอามาดาลันเปรังกูยอมมั้ยทุกขทิศาบัญชามีโนตมุติยทิศาอภัยเลบุญยอมสิเนตมุติยทิศาอจิเมเปเมฆทิศาปามะโลหอตัตตะปะติมัญญะบุญญะตัตตะมาဖြစ်ရင်တော့ဒကာဓမ္မတွေဘာဒကာပိတ်ဘာလန်းပိတ်သွားပြီမရဏလန်းပိတ်ပြီဘာလန်းပွင့်သွားပြီကဲအမတလန်းပွင့်သွားပြီဆိုမချမ်းသာဘူးလားဒါကြောင့်မလို့ဘုရင်တို့ပြိတ္တမြတ်တန်တန်ထဲမှာဘာလန်းမဘာလန်းတို့မရဏလန်းမအမတလန်းကိုရောက်အောင်ခန္ဓာ၅ပါးကိုဘာသစ္စာမြင်အောင်ကြည်ဘာသစ္စာကိုပယ်ဘာသစ္စာကိုပွားများ၍ဘာသစ္စာဆိုင်ရမယ်သစ္စာ၄ပါးမိမိနှလုံးသားထဲမှာလင်းမြန်စွာနှင်းမြန်တော့အတိစွမ်းတို့ပဲကိန်းရပါစေလို့မေတ္တာပို့ရင်းဖြင့်ပဲအလုံးလက်အိုးလေးရှိလိုက်ကြ။ဩတာယောမဇဏတတ္တမံပฏิပတ်တိသာဣဒာကာလံဒုက္ခယံဒုဥပါလင်းတို့ဇိနသာတနာပฏิပတ်တိပฏิပတ်တိဥစွာတော့တတ္တမင်းစသူတော်ကောင်းတရားတို့သာလည်းယင်ဩတာကြိုးစားအားတို့လည်းရှိကြပါပေကုန်သောဤမာဇဏအခြင်းယံရှင်လုံးအလုံးစုံသောတရားမပေါသူရာကောင်းတို့သည်ဒုက္ခယံတို့ကျမ်းမာခြင်းချမ်းသာခြင်းရှိကြကုန်သည်ဝန်တို့ဖြစ်ကြပါသည်ဟုသည်ဤရာကာလရှိမြင့်စွာသောကာလပါလုံးဇိနသာသနာမြတ်စွာဘုရားရှင်ကိုရောမြတ်ကြီး45ဝါတိုင်တိုင်ထူထောင်တော်မူခဲ့တဲ့ပရိယတ္တိသာသနာပฏิပတ္တိသာနာပရိဝေဒသာနာတော်မြတ်ကြီးကိုပါဠိတို့စောင့်ချောင်းနိုင်ကြပါစေကုန်သည်ပါဠိတို့ကိုနှင့်အသက်မငယ်ခွက်ပဲသာသနာတော်အကျိုးကိုများ၏ကို၍ကောင်းစွာမှတ်သွေးဆောင်ချောင်းနိုင်ကြပါစေကုန်။